ສິນ. ຂໍ້ທີສອງ ຫ້າມລັກຊັບ ສິນ. ຂໍ້ທີສາມ ຂໍ້ທີສາມທຳຍັງໄງ? ຫ້າມ ຫ້າມສະເດ ຫ້າມໃຈຄົດ. ເອົາ ຄົດກັບຄົດ ສິນ. ຂໍ້ທີສີ່ ຫ້າມພູດໂກຫົກ. ພູດໂກຫົກທຳຍັງໄງ? ພູດໂກຫົກໃຫ້ປິດປາກຄັບ ພູດໂກຫົກໃຫ້ປິດປາກ. ຕໍ່ໄປ ສິນ. ຂໍ້ທີຫ້າ ຫ້າມດື່ມສຸລາ ແລະ ຂອງມຶນເມົາ. ດີມາກ ເກັ່ງມາກເລີຍ ດີມາກ. ຕອນແລກພະອາຈານຄິດວ່າພະອາຈານຕ້ອງມາສອນໃໝ່ທັງໝົດ.